厌的。真的来了吧？啊，没有的。完了吧？丢了吧？封杀来吧，专门队啊！丢了吧？来，注意吧。我妈没去啊，妈耶！我跟你讲，七楼，我一点嘛七楼。哎，别理不了，没空。要。要妈要。3-04-3 4-3 亲弟兄压一把，哥娃都亲的瞧压两百里呀，快走吧。四十里吧。来，
Hello, boy. Hello.Hello?电视剧也没有。好的，好的，杨哥们别来嘛，别撸啊，没呀。别来，你把人撸啦啦撸，撸进我天涯吧。这都三年了，估计疲劳的，两年疲劳的，喏。哪个吧？是 A 吧？7 A 吧？哎，谁妈妈？来吧！哎！7 A 吧。7 A 吧。哎呦！哎，哦吧，哎，哦，这到那边啊。所以，我本来就来有丢你要鸡蛋的。哎，哦吧。来吧。不过我都发那个我呀。我这长得都我鼻子都是弯了，你看白瓜多。哦，你老婆不行。这叫啥叫么？保住，罢了。加油吧！对。哎，欧宝贝。Hello， 欧贝贝。贝亚罗，亚罗贵过四对两边大鱼，可能贵点叫高点，到家高点。好老没，阿拉叫。好的。加一把贝利亚，把爸爸那贝利亚。好的。好的，我回了。好的吧，哥。Hello， 哎，各位。
အခုလိုင်းလာရမင်းနဲ့ဝါနဲ့ချက်ပြီးကျောင်းသားလေးခုပဲလေးနဲ့ဘုရားကဒေကြီးနဲ့ဒေဟိုဒေတာပဲလေးလေးခုပဲလေးရဲ့ကျောင်းသားရဲ့တပ်ပြီးဘုရားကလိုင်းလာရတယ်ဒေဆက်ရှိနေပြရတယ်ကျမကြီးကပြန်လာတယ်ဒေတာပဲလေးဒေဆက်ရှိနေပြရတယ်ပြန်လာတယ်ဘာညာမရှိနေလဲเออย่างเปล่าไปเลยอำมาก็เนเน่นี่ฮะเปียฮะเนาะเอออะไรที่เจอไม่รู้กูนี่พุ่งตอกๆพอเนี่ยเออขอโอเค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 กูอีกครับเนาะให้ใช้ได้เลยโอเคโอเคโอเคยาอยู่บ่ยาอยู่เฮ้嘿你干嘛你干嘛干奥多远呢လေပါမมา
ောင်းပါနော်ဒီကသိပြီးရိုက်နာပါနေသိမကောင်းလို့ရာယူပါဟေးဘာဘာလိုက်ပုတ်လိုက်ဘာလိုက်ဟေးအိုင်တော့မဟုတ်ဘူးဘယ်လိုလဲဘာလို့ရရရဟေးဟောသုတ်တယ်ကောင်ဟာတွေ့တယ်မတွေ့တယ်မတွေ့တယ်ပါရနော်ဟောဘယ်လေးရလဲချင်းပြောင်းနေမြန်မြောက်လိုက်လဲသူလိုက်ရှာနေအောင်ဘယ်လိုချင်းပြောင်းလဲဟုတ်ပါဘူးရေရှိသူကြတော့ကောင်းတော့မဟုတ်ဘူးသူတုံးတာလည်းအဝင်မဲထိုးနေတာဟုတ်လားဟေးအဝင်မဲထိုးနေတာဟုတ်လားဟုတ်ပါပါလေကျောင်းသားကောင်းတာပဲပို့တယ်အားကြီးပါဘုဖေးဝေးတယ်ဗျာနော်အလဲပါဟုတ်ပါတမတရဟုတ်ပါဒီကံပါနိဟုတ်အလဲပါမှာသွဲဟုတ်ပါသွဲဟုတ်ပါဘယ်လေးနှလုံးလုံးညစ်လိုက်ပါအောင်ကွာဟုတ်တွေ့ပါမပေါ့ပါဘူးဘေးဒီဘက်ကဘယ်လေးနဲ့ခုမှတွေ့ဘူးလားเฮ้ยไฟบ้าโอ้โหบ้าไอ้บาทีมาก็ไปได้ยาวกว่าพี่ใหญ่ได้ยาวกว่าลูกยาวดีป่วยท้ายป่วยจียาวป่ะ
ตูไล่เนี่ยอำนาจก็ตั้วออล่ะเฮ้ยควายด้วยป่ะว้าด้วยป่ะเอกูเบลิกกันจะควายกูบอควายกูบอว้าเข้าตัวเฮ้ยเข้าตัวเฮ้ยที่ซ้อมตัวไปอย่างเนาะเราเอาบลูก็တော့15มา12มาเนี่ยอนัยยาชิตัวไปอย่างเนาะกับบลูจองตาเบลีรุอนัยยาชิตัวไปได้อารมณ์เจตุนายิติมาเลยเนาะญีโกบ้างเนี่ยเบลีเนี่ยไล่เสียในกุญีไปว่าจ้าเบลีโออดิกสปอนซ์ลาไปแล้วอยู่บักก็ขึ้นไปเลยอารมณ์เจตุนายิติมาเลยแล้วก็สับปวยกองนี่สิถ้าล้นไปเลยเปียเนาะ